ມັນຊື້ທັງໝົດ, ຊື້ເຈົ້າໜ້າທີ່ຕຳຫຼວດ, ຊື້ເຈົ້າໜ້າທີ່ທະຫານ, ຊື້ນັກການເມືອງໃນພູມິພາກນັ້ນໄດ້. ການກະທຳຜິດ ເຂົາກໍຫຼັບຕາໃຫ້ ເພາະເຂົາໄດ້ປະໂຫຍດ. ໃນລາວກໍເຊັ່ນກັນ. ເຄີຍໄດ້ຍິນໄໝ ຄົນລາວຫາຍນະ? ໄມ່ໃຊ່ແຕ່ຄົນລາວຫາຍນະ, ຕຳຫຼວດກໍຫາຍນະ. ຈັບແກ້ງຂອງມັນໄປ ຕຳຫຼວດຫາຍ. ເຄີຍໄດ້ຍິນບໍ່ລະ? ມີໃຜໄດ້ຍິນແດ່ ຕຳຫຼວດລາວຫາຍ? ລັດຖະບານລາວບໍ່ສົນ. ຫົວໜ້າບັກວິໄລ ຫຼ້າຄຳພອງ ຕາຍ ມຶງຕາຍຢູ່ໃສ? ຕຳຫຼວດຫາຍ ມຶງກໍບໍ່ໄດ້ຍິນ, ບັກຕາບອດຫູໜວກ. ສາທຸ ຂໍໃຫ້ມຶງຕາບອດຫູໜວກໄປເດີ ແລະ ຢ່າໃຫ້ມຶງໄດ້ຍິນ, ໃຫ້ມຶງປາກກືກໄປເລີຍເດີ ບັກວິໄລ ຫຼ້າຄຳພອງ. ລູກນ້ອງຫາຍໂຕຢູ່ທ່າແຂກກໍບໍ່ໄດ້ຍິນ, ປະຊາຊົນເດືອດຮ້ອນກໍບໍ່ໄດ້ຍິນ. ອັນນັ້ນກໍເຮັດແລ້ວ, ອັນນີ້ກໍຜົນງານເຮົາ. ບັກວິໄລ ຫຼ້າຄຳພອງ, ບັກຜີປອບ. ນັ້ນແຫຼະ ຜົນປະໂຫຍດທັງໝົດ, ພວກມັນແບ່ງປັນຜົນປະໂຫຍດນະ ພີ່ນ້ອງ. ຄົນລາວທັງປະເທດ ມືນຕາໜ່ອຍ. ເຫດຜົນທີ່ພວກທ່ານເປັນແຮງງານທີ່ຍາກຈົນ ຕ້ອງຫຼັ່ງໄຫຼໄປປະເທດໄທນັ້ນ ມັນເຫດຜົນທີ່ປະເທດລາວນັ້ນ ມັນເປັນທາດເຂົາ, ມັນເປັນທາດຈີນ, ມັນເປັນທາດສີເທົາ, ມັນເປັນທາດຂອງພວກຄ້າມະນຸດ ພວກເຈົ້າເອີຍ. ໃນຂະເໝນ ສອງພໍ່ລູກຮຸນເຊນ ຮຸນມານິດ ເງິນບັກຊືເຈິ້ນ ຊື້ປາກປິດປາກ ແລ້ວກໍຂຽນໃບກຽດຕິຄຸນໃຫ້ ບອກວ່າເປັນຍອດມະນຸດ ນັກພັດທະນາ ນັກບໍລິຈາກໃຫຍ່. ມັນແຕກຕ່າງກັນທີ່ໄຫນກັບທີ່ລາວ? ບັກເຈົ້າເອີຍ ກໍຍົກສະຖາປະນາຂຶ້ນມາໃຫ້ເປັນເຈົ້າ ໃຫ້ເປັນພະຍານະ. ທຸກທີ່ໃນລາວເຕັມໄປໝົດ ເອີ້ນເຊີວິສ. ຢາກໄດ້ຄົນລາວໄປເປັນບ່ອນບຳເລີງ່າຍໆ. ເດັກໃນລາວເງິນໄມ່ເຖິງ 10,000 ບາດກໍໄດ້ໄປບຳເລີແລ້ວ. ສະຫວັນຂອງພວກໂຈນເຫຼົ່ານີ້. ບັກວິໄລ ຫຼ້າຄຳພອງ ປາກໄມ່ໄດ້, ບັກສອນໄຊ ບັກທອງລຸນ ເປັນໂຈນກັນໝົດ. ມຶງເປັນລູກນ້ອງໂຈນ ມຶງຈະທຳອະໄລໄດ້ ໄອ້ຫຼ້າຄຳພອງ? ມຶງຢ່າມາຂີ້ໂມ້. ຖ້າກູເປັນຕຳຫຼວດໃຫຍ່ແບບມຶງນັ້ນ ລຽບຮ້ອຍ ລຽບຮ້ອຍ ໂຮງຮຽນຈີນໝົດ. ຮູ້ຈັກໄໝ? ບັກສັນດານວິໄລ ຫຼ້າຄຳພອງ ມຶງຟັງກູ. ບັກນາຍພົນຕ່າງໆ ໃຫ້ມຶງຕິດລຸງສຸທາລາເປັນນາຍພົນໄໝ? ມຶງຈະຢູ່ໄດ້ໄໝລະ? ມັນຂຶ້ນກັບຄວາມຕັດສິນໃຈ, ມັນຂຶ້ນກັບຄົນທີ່ມີຄວາມຄິດທີ່ຢາກຈະແກ້ໄຂບັນຫາ, ມັນຂຶ້ນກັບຄົນທີ່ມີຄວາມຊື່ສັດສຸດຈະລິດ. ແຕ່ພວກນີ້ມັນໄມ່ໄດ້ສຸດຈະລິດ, ມັນທຸດຈະລິດ. ຟັງໃຫ້ດີ, ລັດຖະບານໂຈນ, ລັດຖະບານທຸດຈະລິດ, ໄມ່ໃຊ່ລັດຖະບານສຸດຈະລິດໃຈ. ດັ່ງນັ້ນ ພີ່ນ້ອງຄົນລາວຄົນໄທທີ່ເຄົາລົບທຸກທ່ານ, ທີ່ລຸງສຸນທະລາພູດນີ້ ມັນເປັນຄວາມຈິງ. ແໝ ທຳໄມລຳວົງສາລະວັນມັນມີລິດຈັງ? ມັນອ່ອນຊ້ອຍຈັງ? ທຸກທີ່. ໄປລຳວົງສາລະວັນແລ້ວກໍແລກພັນລະຍາກັນຟ້ອນ. ເຕ້ຍລົງສາລະວັນ ເຕ້ຍລົງ ເຕ້ຍໃຫ້ໜ້ອຍສາລະວັນເອີຍ. ເອົາຢູ່ແບບນີ້ຕະຫຼອດ. ມີຄວາມໝາຍວ່າເປັນອັນດຽວກັນ. ມີຄວາມໝາຍວ່າເຫັນພ້ອງຕ້ອງກັນ, ເຮົາສາມັກຄີກັນກິນ. ຄວາມໝາຍຂອງມັນໃດ໋, ເຮົາຫຼັບຕາໃຫ້, ເຮົາເຫັນທຸກຢ່າງ, ແຕ່ເຮົາກໍເອົາທຸກຢ່າງ. ໄມ່ສົນກັບມະນຸດສະທຳ, ໄມ່ສົນກັບຄວາມຖືກຕ້ອງ, ໄມ່ສົນກັບຄວາມຊອບທຳ, ໄມ່ສົນກັບປະຊາທິປະໄຕ ຫົວແມ່ຫົວຫ້າມັນອະໄລ. ນີ້ ເຂົາໄມ່ສົນ, ເຂົາໄມ່ໄດ້ຍິນສຽງພວກເຮົານະ, ດ່າໄປເຂົາກໍໄມ່ໄດ້ຍິນ, ເຂົາຫູໜວກຕາບອດໄປແລ້ວ, ເຂົາໄມ່ສົນໃຈ, ເຂົາບິດເບືອນຄວາມຈິງ, ເຂົາແລກຜົນປະໂຫຍດກັນ, ຊີ້ນໄປໜູມາ, ໝູມາ, ປາໃຫ້, ແລກກັນກິນ. ພີ່ນ້ອງທີ່ເຄົາລົບ ແລ້ວຄົນລາວເມື່ອໃດຈະຮູ້ສຶກວ່າ ທຳໄມເຮົາມາທຸກຍາກຢ່າງນີ້ຕະຫຼອດໄປນະ? ຊັບໃນດິນ ສິນໃນນ້ຳ ໃນພື້ນດິນຂອງເຮົາ ລ່ຳລວຍ ມີແຮ່ເອີດ ມີບໍ່ທອງຄຳ ມີບໍ່ແຮ່ພິເສດ ມີເພັດນິນຈິນດາ ມີປ່າໄມ້ ມີແມ່ນ້ຳລຳທານທຸກຢ່າງ ແຕ່ທຳໄມເຮົາມັນຍາກຈົນ? ໃນປະເທດທີ່ເຂົາໄມ່ໄດ້ມີອະໄລ ແຕ່ທຳໄມເຂົາຈະເລີນ? ປະເທດສິງກະໂປໄມ່ໄດ້ມີແມ່ນ້ຳລຳທານອະໄລ ນ້ຳກໍຊື້ກິນ ຂໍປະເທດເພື່ອນບ້ານອິນໂດເນເຊຍມາ ມາເລເຊຍມາ ນະ ແຕ່ທຳໄມເຂົາຮ່ຳລວຍ? ເຂົາຂາຍສະຕິປັນຍາ ເຂົາຂາຍຄວາມຄິດ ເຂົາເປີດປະເທດໃນວິໄສທັດກວ້າງໄກ. ນີ້ ແຕ່ໄອ້ລາວມີທຸກຢ່າງແຕ່ຍາກຈົນ ຕ້ອງໄປຂໍທານ ກາຍເປັນຍາຍແກ່ໆ ແທນທີ່ຈະໄດ້ຮັບເງິນຊົດເຊີຍ ເງິນດູແລ ຈາກລັດຖະບານທີ່ຄອງອຳນາດມາ 50 ປີ ບາດໜຶ່ງກໍໄມ່ໄດ້ ໄມ່ເຄີຍໄດ້ ບາດໜຶ່ງກໍໄມ່ໄດ້ຈາກລັດຖະບານເລີຍ. ປົກຄອງມາ 50 ປີ ໄມ່ມີປັນຍາຊົດເຊີຍຄົນຍາກຈົນ ຄົນເຖົ້າ ຄົນແກ່ ຄົນເດັກ ຄົນເສຍອົງຄະ ໄມ່ມີ ຕ້ອງດຳເນີນຊີວິດໄປດ້ວຍຊະຕາກຳ. ເຫັນແລ້ວບໍ່ລະ? ແກ້ງຈີນເຖື່ອນໃນລາວມີເຍອະກວ່າຂະເໝນ ເປັນສູນບັນຊາການໃຫຍ່ ມີສະໜາມບິນ ບິນເຕີດຂຶ້ນ ຂະເໝນໄມ່ມີນະ. ພວກເກົາຫຼີມາໄລ່ຈັບ ມາຕວດສອບຍັງຈັບໄດ້ ເພາະໄມ່ມີສະໜາມບິນ. ສ່ວນໃນລາວນັ້ນ ໂອ້ຍ ເກົາຫຼີມາແລ້ວ ອາເລີ ຂຶ້ນເຄື່ອງບິນໄປໂລດນາ ໄປໂລດນາ ຈະໄປໄຫນກໍໄປລະ ບິນເຄື່ອງບິນໄປ ຫາໄມ່ມີ ໄມ່ເຈີ ແລ້ວກໍເອົາກັນອອກໄປກ່ອນ ໄມ່ມີ ມາກວດກໍໄມ່ມີ ໄມ່ມີອະໄລ ບໍ່ມີ ບໍ່ມີອີກ ເພາະວ່າຂ່າວສານບໍ່ມີ. ໃນຂະເໝນເປັນຫຍັງຈັ່ງດັງ? ໜຶ່ງ ປະເທດເພື່ອນບ້ານເຂົາກໍເປີດໂປງ ປະເທດໄທກໍເປີດໂປງປອງຊ່ວຍ ເພາະເຂົາປາບຄໍເຊັນເຕີ. ແລ້ວເປັນຫຍັງຍັງດັງ? ນັກຂ່າວພວກເກົາຫຼີ ນັກຂ່າວຕ່າງປະເທດເຂົ້າໄປໄດ້ໃນກຳປູເຈຍ ແຕ່ສ່ວນໃນລາວໄມ່ມີ ນັກຂ່າວກໍໄມ່ມີ. ນີ້ແຫຼະ ເລື່ອງຂອງມັນກໍເປັນຢ່າງນີ້ແຫຼະ. ບໍ່ມີ ນັກຂ່າວຈະໄປເວົ້າຫຍັງກໍບໍ່ໄດ້ ນັກຂ່າວຈະໄປເປີດໂປງຫຍັງກໍບໍ່ໄດ້ ທີວີຕ່າງປະເທດກໍເຂົ້າໄປບໍ່ໄດ້ ບໍ່ໃຫ້ເວົ້າ ບໍ່ໃຫ້ວ່າ ບໍ່ໃຫ້ເຂົ້າ ບໍ່ອະນຸຍາດ ມີແຕ່ຂ່າວພາກລັດຢ່າງດຽວ. ຈະເລີນຮຸ່ງເຮືອງ ມາເດີ ຢາມປະເທດ ມາເດີ ດຽວນີ້ລັດຖະບານລ່ຳລວຍແລ້ວ. ພວກເມືອບ້ານ ຢາກເມືອອີກກໍຕ້ອງເວົ້າວ່າ ດີເດີ ເມືອງລາວຈະເລີນເດີ ມີແຕ່ຄັກໆ ຢາກຫຼິ້ນກໍໄດ້ ຢາກເຮັດຫຍັງກໍໄດ້ ເງິນເຈົ້າສ່ຳນີ້ ຢືມເມືອ ຕິດໜີ້ເມືອ ເອົາເຄຣດິດເມືອກໍໄດ້. ໂອ້ຍ ປະເທດລາວນີ້ນະ ໄປຕາມບ້ານຕາມຊ່ອງ ກະຫຼີໂສເພນີເຕັມບ້ານເຕັມເມືອງ ອ້າຍເຖົ້າອ້າຍແກ່ເມືອເມືອງລາວປາກປິດ ປິດປາກ ນັກກູ້ຊາດເກົ່າໄປຢາມເມືອງລາວດີແລ້ວ ດຽວນີ້ນະ. ບາດນັ້ນກັບມາແຕ່ໄປໃນລາວ ເອີຍ ອ້າຍສຸນທະລາ ເຈົ້ານັ້ນ ຂ້ອຍນີ້ເຮັດການກູ້ຊາດມາແຕ່ກ່ອນພຸ້ນໄດ໋ ແຕ່ສະໄໝຕໍ່ສູ້ 1975 ຂ້ອຍຕໍ່ສູ້ ຂ້ອຍຂ້າຄົນເປັນຜັກເປັນປາວ່າຊັ້ນ ດຽວນີ້ຂ້ອຍກັບເມືອລາວ ຫຼິ້ນສາວນ້ອຍເສີຍ ເຈົ້າຊິເປັນບ້າມາຮ້ອງວອກໆ ມາເຫົ່າເຮັດຫຍັງວ່າຊັ້ນ. ມາທ້າທາຍຂ້າພະເຈົ້າວ່າຂ້າພະເຈົ້າເຫົ່າເດ້. ແປກໄດ໋ຄົນນີ້ນະ ຕັ້ງແຕ່ກ່ອນນັ້ນຕໍ່ສູ້ວ່າຊັ້ນ ຂ້າຄົນເປັນຜັກເປັນປາ ດຽວນີ້ກັບເມືອສວຍໂອກາດເມືອງລາວ ດີແລ້ວວ່າຊັ້ນ ເຂົາເປີດກວ້າງເບິດແລ້ວ ຂະໜາດຂ້ອຍເປັນນັກກູ້ຊາດ ຂ້າຄົນມາເທົ່າໃດ ເມືອເມືອງລາວກໍຍັງໄດ້ ເຈົ້ານີ້ມາເວົ້າເຮັດຫຍັງ ເຈົ້າເມືອເມືອງລາວບໍ່ໄດ້ວ່າຊັ້ນ ມາວ່າຈັ່ງຊີ້ໄດ໋. ມາເວົ້າແບບນີ້ໄດ໋ ພີ່ນ້ອງກໍຟັງດູ ຟັງດູ ຟັງວ່າເຫດຜົນມີໄໝນີ້ນະ ມີເຫດຜົນໄໝເນຍ? ຂ້າພະເຈົ້າກໍເລີຍຕອບໄປວ່າ ສະໄໝເຈົ້າຕໍ່ສູ້ ມັນຕໍ່ສູ້ແບບໂຈນ ມັນບໍ່ແມ່ນກູ້ຊາດອັນນັ້ນນະ ມັນແມ່ນເປັນຄາດຕະກອນ ມັນເປັນຄາດຕະກຳ ເຈົ້າໄປຂ້າຄົນ ເຈົ້າໄປຂ້າຄົນບໍ່ເລືອກໜ້າ ຈົ້າໄປສ້າງຄວາມຮຸນແຮງ, ເຈົ້າບໍ່ໄດ້ໄປຕາມການເມືອງ, ເຈົ້າບໍ່ຮູ້ຈັກຮອດການເມືອງ. ດຽວນີ້ໃຫ້ເວົ້າການເມືອງ, ໃຫ້ເວົ້າເລື່ອງຄວາມຈິງບໍ່ໄດ້ຈັກຄວາມ, ບໍ່ຈັກຊິເວົ້າ. ຂ້ອຍຮູ້ຈັກແຕ່ເອົາປືນວ່າຊັ້ນເດ້. ນັ້ນ ອັນນີ້ແຫຼະພີ່ນ້ອງ ຄວາມຜິດພາດ. ແລ້ວຢູ່ໃນເມືອງຕ່າງປະເທດນີ້ ຈະເອົາປືນໄປຍິງຄົນກໍບໍ່ໄດ້ເດ້. ແທນທີ່ຈະຮ່ວມມື, ແທນທີ່ຈະມີອົກມີໃຈວ່າເຮົາເປັນນັກຕໍ່ສູ້ມາ, ເຮົາຈະຮ່ວມຈິດຮ່ວມໃຈ ຮ່ວມໄມ້ຮ່ວມມືກັນ, ບໍ່. ກັບກາຍເປັນບອກວ່າດູຖູກອີກ. ຂະໜາດຂ້ອຍເອົາປືນໄປຍິງກໍຍັງບໍ່ໄດ້ການເມືອງ, ຍັງບໍ່ຊະນະ. ແລ້ວເຈົ້າເອົາປາກເວົ້າ ເຈົ້າຊິໄດ້ຫຍັງວ່າຊັ້ນ ພີ່ນ້ອງ? ໂອ້ຍ ຂ້າພະເຈົ້າກໍລະງຶດ, ງຶດມະນຸດເດ້, ງຶດມະນຸດມັນຄິດແບບນີ້. ເພິ່ນບໍ່ຈັກວ່າຂ່າວສານການບ້ານການເມືອງ, ການອະທິບາຍຄົນໃຫ້ເຂົ້າໃຈນີ້ນະ, ລາວແດງມັນຊະນະພວກເຮົາໄດ້ຍັງໄງ? ຂໍໂທດເດີ. ມັນຊະນະເຮົາໄດ້ຢ່າງໃດ? ມັນຊະນະດ້ວຍສະຖານີທີ່ນີ້ ວິທະຍຸປັກກິ່ງ ມັນໂຄສະນາ ທີ່ນີ້ສະຖານີວິທະຍຸຮານອຍ ພວກສັກອີເດ ພວກສັກດິນາຜະເດັດການ ມັນວ່າ ກິນບ້ານກິນເມືອງ ສໍ້ລາດບັງຫຼວງ ຝ່າຍເຮົາໄຊຊະນະ ກອບກູ້ເອກະລາດ ມັນວ່າ ມັນເວົ້າທຸກມື້ແບບດຽວ ຄຳເກົ່າ ເບິດມື້ເບິດວັນ. ແຕ່ສຸດທ້າຍເຈົ້າກໍຫຼົງເຊື່ອມັນ ເພາະເຈົ້າຟັງ. ບາດນີ້ເຮົາບໍ່ເວົ້າຄວາມຈິງ ບໍ່ຢາກຟັງ, ບໍ່ຢາກສົນໃຈ, ບໍ່ຢາກໃຫ້ຄວາມສຳຄັນ, ຢາກເຫັນແກ່ໂຕ. ເຊົາໆ ເຈົ້າຢ່າຕໍ່ສູ້ຕໍ່ໄປ. ເຮັດຄືຂ້ອຍນີ້ ເມືອເມືອງລາວຫຼິ້ນສາວນ້ອຍສະບາຍ ເພິ່ນວ່າ ໄປໂລດ. ລຸງສຸນທະລາບໍ່ສະອອນດອກເດີ, ບໍ່ເຫັນນຳດອກເດີ, ໄປໂລດ. ເຈົ້າຢາກຕາຍໄວຕາຍຊ້າ ເຈົ້າກໍໄປໂລດ, ເຈົ້າໝົດຄ່າສຳລັບຂ້ອຍແລ້ວ. ລຸງກໍຕອບໄປຈັ່ງຊັ້ນແຫຼະ, ໄປໂລດ. ຢ່ານ້ຳຕາຕົກມາກໍແລ້ວກັນ, ລຸງກໍວ່າຈັ່ງຊີ້. ດັ່ງນັ້ນ ເລື່ອງການລະວົງສາລະວັນທີ່ລຸງເວົ້ານັ້ນ ມັນເປັນການຊື້ຈ້າງຈອບອອຍ, ມັນເປັນການເອົາອົກເອົາໃຈ, ມັນເປັນການສ້າງພາບລັກ, ບອກວ່ານິ້ມນວນ. ດຽວນີ້ກໍເອົານາງສາວອອກມາຟ້ອນ, ອ່ອນຊ້ອຍ, ໜ້າສາກ, ສະແດງລະຄອນ ເພື່ອເອົາໃຈຕ່າງປະເທດ. ຄົນຕ່າງປະເທດໄປເຫັນຢ່າງນັ້ນກໍ ໂອ້ຍ ປະເທດລາວນີ້ງາມຫຼາຍ, ໜຸ່ມນວນຫຼາຍ, ມືດແປດດ້ານ ບໍ່ເຫັນແນວອື່ນ, ເຫັນແຕ່ຢ່າງດຽວ, ເຫັນແຕ່ຫອຍນັ້ນແຫຼະ ພີ່ນ້ອງເອີຍ. ຫອຍລາວສວຍງາມຫຼາຍ, ຫອຍລາວ. ເຂົາຢາກກິນຫອຍລາວ. ສະໄໝນີ້ມັນເອົາແບບນີ້ເດີ, ເອົາຫອຍລາວແລກ, ແລກກັບອຳນາດ, ແລກກັບຄວາມເຊື່ອ, ແລກກັບຄວາມເຫັນໃຈ ອາມິໂກະ. ນີ້ຄວາມຈິງແຫຼະນີ້, ອັນນີ້ແຫຼະຄືຄວາມຈິງ. ໂຊວຽດມາກໍເອົາລູກສາວໄປຮັບຕ້ອນ, ຕ່າງປະເທດມາກໍເອົາລູກສາວໄປຮັບຕ້ອນ, ເອົາຫຼານສາວໄປຮັບຕ້ອນ. ເຂົາຮ້ອງວ່າ influencer. Influencer ອັນນີ້ໝາຍຄວາມວ່າການຄອບງຳຄວາມຄິດ, ການລູບຈິດໃຈ, ການຊື້ຈ້າງຈອບອອຍດ້ວຍການເອົານາງສາວ ນາງຍິງສາວນີ້ໄປໃຫ້ ແລ້ວກໍບອກວ່າການສຳພັນທີ່ດີ. ການທູດສະໄໝໃໝ່, ຄວາມສຳພັນສະໄໝໃໝ່, ການທູດສະໄໝໃໝ່ ຄືການຊື້ຈ້າງຈອບອອຍດ້ວຍເອົານາງແຊນາງສາວໄປຮັບຕ້ອນ, ເອົາໄປໃຫ້. ຕ່າງປະເທດໄມ່ມີ. ໄປຫາໂດນັລ ທຣຳ, ໂດນັລ ທຣຳບໍ່ໄດ້ເອົາແມ່ຈ້າງມາໃຫ້ເດີ. ໄປຫາຝຣັ່ງເສດ, ຝຣັ່ງເສດບໍ່ເອົາມາໃຫ້ເດີ. ໄປຫາລັດຖະບານການາດາ, ເຂົາກໍບໍ່ມີໂສເພນີເດັກມາໃຫ້. ມີແຕ່ລາວແຫ່ງດຽວ. ລາວແຫ່ງດຽວມີ. ປະເທດທີ່ມີໃນໂລກນີ້ ເອົາຜູ້ຍິງມາຊື້ຈ້າງຈອບອອຍ ມີໃນໂລກ ໄມ່ມີ, ມີແຕ່ແຄ່ໃນລາວ. ເປັນວິຊາຊື້ຈ້າງຈອບອອຍ, ເປັນຄວາມສຳພັນພິເສດ, ບ້ານພີ່ເມືອງນ້ອງ, ເຮົາສຳພັນພິເສດ ສອງຟາກຝັ່ງລາວໄທ. ເມື່ອກ່ອນເຮົາໄມ່ໄດ້ຄືມີແບບນີ້, ຄວາມສຳພັນທາງດ້ານການຕ່າງໆ ການຕ່າງປະເທດໄມ່ມີ, ໄມ່ມີ. ແຕ່ຕອນນີ້ເຍີະ ພີ່ນ້ອງ, ຢາກທຳອະໄລກໍໄດ້, ເປີດປະຕູໃຫ້ໂຈນ, ເປີດປະຕູໃຫ້ໂຈນ, ແລ້ວຄົນລາວຈະມືນຕາອ້າປາກໄດ້ຍັງໄງ? ຍາກຈົນລົງໄປທຸກທີ, ເປັນກຳມະກອນ, ເປັນຊາວໄຮ່ນາ, ເປັນຄົນຍາກຈົນ, ທຳໄຮ່ທຳສວນ, ຢາກຈະໄດ້ຕັງກໍຕ້ອງບືນໄປ, ນາຍຈ້າງດີໄມ່ດີໄມ່ວ່າ, ຂໍແຕ່ໄດ້ໄປທຳ. ຖືກຕ້ອງໄມ່ຖືກຕ້ອງໄມ່ເປັນໄລ, ຢືມເງິນໄປ.